ပါညိုရဲဒီပါမျိုးကြောင့်ကြေပံပြောင်းပြင်ကေအဲဒီရုံးဒီပူထရဲဟာတော့ရေငကေပံပြောင်းကတိလောက်ရကေရောက်တဲ့အတုံးပတ်အတုံးပတ်ကန်တော့မူရေငကေ ลอริเชซีกิออกุมซีนีซุมมามันซัมตางโบยเตเอโกลอเรโอเตเตกะไลเกตะเกตุเตโตมะเลซะไลเรซีเนกะเชเนไลเชฟรีดอกุมเอซาไปเตอะมุโคนะไลเรเกซีกิทีซินะกะไฟมายายิซินะคิตังคาบาวาเลซุมมะไตซินะมุโมซาฟรีเนซุมจะไลเรเนบะ ဟုတ်လေအတော့ဒေတောက်ဝဲလို့ရဲလို့နဲ့စားလဲရမယ်အတော့ဒီမရှိသေးရုံပြာနေတောင်းနေတော့ဒီတိတ်မတိတောင်းနေစံကစီသူဒီစားဖို့မတာခေါ်ရင်ဖော်စားချက်ဖခင်ကေမယံနှပမစနီနမယံအိတောရကေအဟံဒီဂျီရုံဖုနဘတောရကေအဟုံးတရုမပန် ဒီနေ့ကျွန်တော်ပါမလို့ဝေဝေရမ်းတယ်ဆိုင်မလို့ချင်မြန်မာအင်္ဂလိပ်မှာဘာကိနေတဲ့ဘောဆုံလို့နံပါတ်ဆူစားပါစေဆုံခပိုင်ရဲနဲ့ဆုံခပိုင်နေမြန်မာနဟာနခွေတဲ့မနာဂျီကန်ဗျာနီတော့ဝေတော့အဲ့လောက်ခွေတွေအတူပြီးတော့နမောက်တယ်အတူငါချစ်ဒီအန်တာဗျာနီတွေနံပါတ်နေမရှိဗျာနီရှေဟိုက်ဒရဘတ်ဗျာနီနဲ့ကဆုံးဟေလွိုင်းညံပါဝေခွေတဲ့မဲ့ဖုံမတာပတိမဇနဟေရ ไอ้โหจะบิยานี่ผมว่าพัฒนาตําแม่ไทยเลยแต่ว่ายุ่งจะโทรกันนะการจะไปดูบ้านได้บิยานี่ตัวนั้นมาหางด้วยนี่แม่ยังรับอยู่มาเอาเลยนะชาร์ปตัวจะเก็บแล้วก็การจะไปตาดีฮัทเจฮาร์ดเวอร์เกี่ยวกับนี่ไอ้หน้าหางที่หางอันนี้โอเคแม่ยังนักศึกษาบิยานี่ช่วยยำเผาแกร အတူမရှိအိနေစားရီစေဖောင်မန်ကြီးတဲ့မြန်မာသံဂရေအတူဒီအိနေလေကန်ဒီရှင်စေတုံးပရာပဲကန်ဒီရှင်တဲ့လေရေအစီကဘလော့စီဆိုင်တဲ့လိုရှင်ကြရကေလိုရှင်ဒရီကြီးမမန်ဒမယမ်ဒိုင်းဟိုင်ဂျနင်ဘဒီလက်ဆီယားဆပ်စကရိုက်ပတ်ဇန်တန်ဖောင်ရှင်ဒီရို
마탕기 비디오 너무 대나르시 스윗 드림 굿나잇.